ເປັນໄມ້ເກົ້າຢ່າງ. ຢູ່ວັດພູກວາງພີ່ນ້ອງເນາະ 200 ແພັກ ແຕ່ວ່າວັດ ແດດຮ້ອນອ້າວ ຫວັງວ່າຝົນຊົງຊິບໍ່ຕົກເນາະພີ່ນ້ອງເນາະ. ແຕ່ວ່າບັດມອງໄປທາງນັ້ນບັດເປັນຄຶ້ມໆ ບັດນີ້ ໂອ້ຍ ຢ້ານບໍ່ລອດດອກພີ່ນ້ອງເອີຍເນາະ. ຊ່ວງນີ້ກະຟ້າຝົນນີ້ຕົກຕະຫຼອດເລີຍເນາະ ບໍ່ແມ່ນຕອນເຊົ້າກໍຕອນທ່ຽງ ຫຼືວ່າຕອນແລງ ແຕ່ລະມື້ນີ້ກະພີ່ນ້ອງເນາະ. ເອົາ ມື້ນີ້ກະພົບເຈີກັນຊ່ວງໜ້າຈະທ່ຽງໆແລ້ວພີ່ນ້ອງເນາະ. ພໍດີທາງບໍ່ແຊງກະມາຢູ່ວັດເນາະ ຢູ່ວັດບ້ານໂຄກໃຫຍ່ນີ້ແຫຼະພີ່ນ້ອງເນາະ ບ້ານຂອງທາງບໍ່ແຊງເອງເນາະ. ມື້ນີ້ກະນຳນ້ຳເນາະ ມາຖວາຍໃຫ້ທາງວັດພີ່ນ້ອງເນາະ ຈຳນວນ 100 ແພັກເນາະ ແລ້ວກະມີໝາກໄມ້ເກົ້າຢ່າງເນາະ. ອັນນີ້ໝາກໄມ້ເກົ້າຢ່າງນີ້ກະພໍດີທາງພໍ່ນາງເປວນີ້ກະຈະຂຶ້ນໄປກາບໄຫວ້ພະພຸດທະຮູບເນາະ ຫຼືວ່າພະແກ້ວມໍລະກົດເນາະ. ກາບສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນ ພົບເຈີກັນອີກຄືເກົ່າຄືເດີມພີ່ນ້ອງເນາະ. ກ່ອນອື່ນກໍສາທຸອະນຸໂມທະນາບຸນກັບທາງເຈົ້າພາບເດີ ມື້ນີ້ເນາະ ນ້ຳຈຳນວນ 100 ແພັກ ແລະກະມີລວມທັງປັດໄຈເນາະ ເງິນຈຳນວນ 3,000 ບາດ ສົມທົບກຸຕິນີ້ແຫຼະພີ່ນ້ອງເນາະ. ແລ້ວກະມີນ້ຳ ແລ້ວກະມີໝາກໄມ້ນຳເນາະ. ອັນນີ້ກະເປັນທາງເຈົ້າພາບ ທາງແມ່ອາດົງເນາະ ຢູ່ປະເທດໄຕ້ຫວັນພີ່ນ້ອງເນາະ. ທາງແມ່ເພິ່ນທີ່ໄດ້ເປັນເຈົ້າພາບພະພຸດທະຮູບເນາະ ອົງຈຳລອງພະແກ້ວມໍລະກົດນີ້ແຫຼະພີ່ນ້ອງເນາະ. ມີແຕ່ວ່າກະຊິໄດ້ນຳນ້ຳຂົນຂຶ້ນໄປສາລາພຸ້ນແຫຼະພີ່ນ້ອງເນາະ ລຳລຽງຢູ່ພຸ້ນ ແລ້ວກະແຕ່ວ່າບໍ່ແຊງຊິຂຶ້ນໄປໄຫວ້ອັນນີ້ກ່ອນພີ່ນ້ອງເນາະ ພະແກ້ວມໍລະກົດເນາະ ເພາະວ່າທາງແມ່ເພິ່ນກະຍັງບໍ່ທັນໄດ້ຮັບໄດ້ຊົມ ກໍຖືວ່ານານແລ້ວເນາະ. ເພາະວ່າພະແກ້ວມໍລະກົດອົງຈຳລອງນີ້ກໍຢູ່ໃນສິມນີ້ແຫຼະພີ່ນ້ອງເນາະ ຢູ່ໃນສິມ ເພາະວ່າຍັງບໍ່ທັນໄດ້ສົມໂພດ. ທາງຍ່າເພິ່ນວ່າລໍຖ້າມີເຈົ້າພາບຈຳນວນສາມອົງເນາະ ສາມອົງ ຄືວ່າສາມປາງຫັ້ນແຫຼະພີ່ນ້ອງ ຈັ່ງຈະສົມໂພດວ່າຊັ້ນເນາະ. ຫຼືວ່າຈັ່ງໃດກໍດຽວຖາມທາງຍ່າເພິ່ນເພີ່ມເຕີມນຳກັນອີກເນາະ. ຖ້າວ່າສົມໂພດແລ້ວກໍຈະໄດ້ນຳທາງພະພຸດທະຮູບຍ້າຍລົງມາພີ້ແຫຼະພີ່ນ້ອງ ໃຫ້ພີ່ນ້ອງກາບໄຫວ້ເນາະ. ດຽວຂຶ້ນໄປ ອັນນີ້ຂຶ້ນໄປໄຫວ້ເທິງໆນີ້ກ່ອນພີ່ນ້ອງເນາະ. ດຽວໃຫ້ທາງອັນພີ່ຈົວຄົນນີ້ກໍໄດ້ພີ່ນ້ອງ ໃຫ້ເພິ່ນຂຶ້ນນ້ຳຂຶ້ນກ່ອນກໍໄດ້. ອາດຊິເປັນສິມເນາະ ສິມຫຼືວ່າໂບດພີ່ນ້ອງເອີຍ. ວັດບ້ານເຮົານີ້ ໂອ້ ພີ່ນ້ອງເນາະ ຖືວ່າສັດທາທາງຜູ້ໃຫຍ່ເນາະ ຢູ່ທາງຕ່າງປະເທດນີ້ກໍຫຼາຍເດ້ພີ່ນ້ອງເນາະ ລາຍຊື່ແກະສະຫຼັກ ລວມທັງອັນຫົວກອງນີ້ກໍຫຼາຍພີ່ນ້ອງເນາະ. ກໍເດີເນາະ ບໍ່ມີທູບຊ້ຳພີ່ນ້ອງເນາະ ບໍ່ມີທູບໝ່ອງກາບໝ່ອງນີ້ຊ້ຳ ມີແຕ່ທຽນຂັນຫ້າເນາະ. ສາທຸ ເປັນໄມ້ເກົ້າຢ່າງ. ເອົາເນາະ ກະນີ້ແຫຼະພີ່ນ້ອງເນາະ ກະເປັນພະພຸດທະຮູບເນາະ ອົງຈຳລອງພະແກ້ວມໍລະກົດເນາະ ທີ່ທາງພໍ່ນ້ອງເປວນີ້ນຳມາຖວາຍ ເພື່ອໃຫ້ພີ່ໃຫ້ນ້ອງຢູ່ບ້ານໂຄກໃຫຍ່ເຮົາກາບໄຫວ້ບູຊາ ຂໍພອນເນາະພີ່ນ້ອງເນາະ. ແຕ່ວ່າຍັງບໍ່ທັນໄດ້ສົມໂພດພີ່ນ້ອງເນາະ ກໍໄດ້ນິມົນທາງເພິ່ນມາຢູ່ນີ້ກ່ອນ ຢູ່ໂບດຊຸດນີ້ແຫຼະພີ່ນ້ອງເນາະ. ທາງຍ່າເພິ່ນກໍວ່າຢາກໄດ້ຈັກສອງອົງພີ່ນ້ອງ ຢາກໄດ້ເພີ່ມອີກສອງປາງ ຈະໄດ້ສົມໂພດວ່າຊັ້ນເນາະ ກໍໄດ້ນິມົນໄວ້ນີ້ກ່ອນພີ່ນ້ອງເນາະ. ເອົາ ກໍມີແຕ່ວ່າດຽວລົງໄປຖ ວາຍນ້ຳ ແລ້ວກໍພ້ອມປັດໄຈນຳກັນຢູ່ສາລາພຸ້ນພີ່ນ້ອງເນາະ. ດຽວສົ່ງຕໍ່ກໍໄດ້ ໄປຈູດໄປພຸ້ນກໍໄດ້ ຈັ່ງໄວພີ່ນ້ອງ. ຢູ່ວັດພູກວາງພີ່ນ້ອງເນາະ 200 ແພັກ. ແຕ່ວ່າວັດພູກວາງນີ້ເພິ່ນຈະວັນທີ 6 ຫຼື 7 ນີ້ແຫຼະເນາະ ຈະມີງານບຸນບັ້ງໄຟເນາະ. ທາງແມ່ເພິ່ນກໍໄດ້ວ່ານຳນ້ຳມາຖວາຍເພື່ອຮັບຮອງພີ່ນ້ອງທີ່ເພິ່ນມາຮ່ວມງານເນາະ 200 ແພັກພີ່ນ້ອງ. ອັນນີ້ທາງບ້ານເຮົານີ້ກໍຊ່ວງນີ້ກໍໜ້າຈະບໍ່ມີແລ້ວເນາະ ມີແຕ່ວ່າລົງໄຮ່ລົງນາ. ແຕ່ວ່າທາງແມ່ເພິ່ນມາຖວາຍ ເພາະວ່າສັດທາທາງແມ່ເພິ່ນນີ້ກໍພະພຸດທະຮູບເນາະ ແລ້ວກໍຫຼາຍສິ່ງຫຼາຍຢ່າງທີ່ແມ່ເພິ່ນຮ່ວມທຳບຸນນຳວັດບ້ານເຮົາພີ່ນ້ອງເນາະ. ເນາະ ມີແຕ່ວ່າດຽວຄາດກ່ອນພີ່ນ້ອງເອີຍ ດຽວຂົນນ້ຳຂຶ້ນກ່ອນ ແລ້ວກໍພ້ອມຖວາຍນຳກັນຢູ່ເທິງພຸ້ນແຫຼະເນາະ. ປິດວຽກງານບັດງຽບເຫງົາເນາະ ບັດນີ້ຢູ່ບ້ານກໍລົງໄຮ່ລົງນາເບິດເລີຍ. ທຳມະດາແຫຼະ ຍາມນາ ອອກຕົນຍາດໂຍມໄປໄຮ່ໄປນາ. ຈະເລີນພອນອອກຕົນຍາດໂຍມ ຢູ່ດີມີແຮງ. ສາທຸ ລູກຫຼານ. ອັນຂະນ້ອຍຂໍຂັນແດ່ນະ ຂັນ. ອັນນີ້ປັດໄຈ 3,000 ບາດພີ່ນ້ອງເນາະ. ປັດໄຈ 3,000 ບາດ ແລ້ວກະພ້ອມທັງນ້ຳດື່ມ 100 ແພັກ ຈາກສັດທາແມ່ອາດົງເດີຍ່າເດີ. ແມ່ອາດົງ ແມ່ອາດົງທີ່ເປັນເຈົ້າພາບພະແກ້ວມໍລະກົດນີ້ແຫຼະເນາະ. ສາ ໄດ້ມາຖວາຍເງິນພ້ອມເນາະ. ສາທຸ ຮ່ວມສົມທົບ ສາທຸ ໃຫ້ໄດ້ບຸນນຳກັນຫຼາຍໆເດີ ອອກຕົນຍາດໂຍມເນາະ ມີໃຈໃສສັດທາມາຖວາຍນ້ຳພ້ອມດ້ວຍປັດໄຈ 3,000 ບາດ. ຍາພໍ່ກໍຮັບຮຽບຮ້ອຍແລ້ວເດີ ຕັ້ງແຕ່ນີ້ຕໍ່ໄປນະ ຂໍແຖມພັນໃຫ້ໄຊໂຍຊິດທິໂຊກເດີ ແມ່ອອກເຈົ້າຜູ້ໂຊກຜູ້ເພາະພອນແກ້ວອັນດີ ແມ່ອອກໄດ້ມາທານໃນເທື່ອນີ້ ຂໍໃຫ້ໄດ້ຮັບບຸນກຸສົນ ຂໍໃຫ້ຢູ່ດີມີແຮງຕະຫຼອດໄປເມື່ອໜ້າ. ເງິນກໍໃຫ້ໄດ້ມາກອງ ທອງກໍໄດ້ມາເຂົ້າເຕັມກະເປົາຈົນເຫຼືອຈ່າຍ ເໝືອນດັ່ງນ້ຳອັ່ງນາ ເໝືອນດັ່ງປາອັ່ງຕອນ ໃຫ້ລິນເລື້ອຍຢູ່ບໍ່ເຊົາເດີ ສາທຸ. ຮັບພອນເປັນພາສາບາລີເດີ. ຍະຖາ ປະລິວາຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ. ອິຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດສັນຕຸ ສັບເພ ປູເຣນຕຸ ສັງກັບປາ. ຈັນໂທ ປະລະຍະໂທ ມະນີໂສຕິລະໂສ ຍະຖາ ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດສັນຕຸ ມາເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ອາຍັນຈະໂຄ ທັກຂິນາ ທິນນາ ສັງຄາມິ ສຸປະຕິດຖິຕາ ທີຄະລັດຕັງ ຫິຕາຍະ ທາທານາໂສ ອຸປະກັບປະຕິ ໂສ ຍາຕິທຳໂມ ຈະ ອາຍັນນິ ທັດສິໂຕ ເປຕານາ ວຸດສາຈະກະຕາ ອຸລາລະພະລັນຈະ ພິກຂຸນາມານຸປະຕິນນັງ ຕຸມຫິ ປຸນຍັງ ປະສຸດທັງ ອະນາປາກັນຕິ. ສາທຸ. ພໍ່ອອກສຽງນ້ອຍເນາະ ເປັນສະພານບຸນແກ່ແມ່ອອກເນາະ ຊື່ວ່າແນວໃດກໍລືມລະ ອາດົງ. ແມ່ອອກອາດົງເນາະ. ໂດຍ ຢູ່ອາເມລິກາບໍ່? ຢູ່ໄຕ້ຫວັນ. ຢູ່ໄຕ້ຫວັນເນາະ ໄດ້ມີໃຈສັດທາມາຖວາຍນ້ຳພ້ອມດ້ວຍປັດໄຈ 3,000 ບາດ ຍັງພໍກັນຮັບຮຽບຮ້ອຍເດີ ເດີ ຂໍຕັ້ງແຕ່ນີ້ຕໍ່ໄປ ຂໍໃຫ້ແມ່ອອກຈົ່ງມີສຸຂະພາບເຂັ້ມແຂງ ໃຫ້ຢູ່ດີມີແຮງ ປາດຖະໜາສິ່ງໃດກໍຂໍໃຫ້ໄດ້ສົມຄວາມປາດຖະໜາເດີ ສາທຸ ໃຫ້ໄດ້ບຸນນຳກັນຫຼາຍໆ ລູກຫຼານ. ເອົາ ທາງປັດໄຈນີ້ເພິ່ນວ່າສົມທົບສ້າງກຸຕິເນາະ ໂຕນີ້ທາງກຸຕິກໍຍຸຕິກ່ອນບໍ່ຍ່າ ຫຼືວ່າ ກໍບໍ່ໄດ້ດຳເນີນການ? ອັນປອງ ບານປະຕູກໍໄດ້ຄົບເບິດແລ້ວ ບານປະຕູນະ ແຕ່ວ່າບານປະຕູກໍໄດ້ຄົບແລ້ວ ບັດຍັງແຕ່ກະໂລກໍບໍ່ຫຼາຍດອກ ກໍຊິໄປຊື້ກະໂລມາໃຫ້ເຂົາເຮັດຕິດໃຫ້ມັນແລ້ວນະ ປູນກະໂຕນໜຶ່ງເຂົາກໍຖວາຍ ເຂົາກະ 10 ສອບນະ ປູນນະ ພໍ ເຂົາຖວາຍແລ້ວນະ ກໍດີ ເຮົາຍັງທັນໄປຊື້ ກໍບໍ່ເປັນຫຍັງ ກໍຍັງຂາດບໍ່ຫຼາຍປານໃດເນາະຍ່າເນາະ. ພໍດີກະນີ້ ຍັງອີກກະເພດານຫັ້ນແຫຼະ ຖ້າວ່າຜູ້ໃດມີໃຈໃສ່ສັດທາເນາະ ຢາກມາປະກອບສ່ວນສ້າງເພດານນຳ ຍາພໍ່ກໍກະລຸນາມາໄດ້ເດີລູກຫຼານ ຜູ້ໃດມີໃຈໃສ່ສັດທາ ເຮັດເພດານນີ້ກໍແປວ່າແລ້ວບາດນີ້ ເຮັດເພດານແລ້ວກໍ ຕິດເພດານແຫຼະ ໂດຍດອກຟືນດອກໄຟເນາະ ດອກຟືນດອກໄຟທຳມະດາດອກອັນນັ້ນ. ໂດຍ ນະ ກະກວ້າງຍາວເທົ່າໃດກໍຍ່າກຸຕິນີ້? ລວງຍາວມັນ 9 ແມັດ ທາງຍາວ ຍາວເກົ້າ 7 ຄູນ 9 ໂອ້ 7 ຄູນ 9 7 ຄູນ 9 ກໍຊິປະມານຢູ່ 90 ເປີເຊັນແລ້ວເນາະ ຍັງແຕ່ຕິດບານ 90 ເປີເຊັນແລ້ວດຽວນີ້ ຕິດບານກັບກະໂລ ຫຼືວ່າລົງສີເນາະ ລົງສີ ກໍແມ່ນຈົບ ສີກໍຈັກຊິເບິດສອງຖັງເທົ່ານັ້ນເນາະ. ໂອ້ ຄັນຂ້າງນອກຂ້າງໃນນີ້ ກໍນ້ອຍວ່າ ໂອ້ຍ ສີ່ຫ້າພຸ້ນແຫຼະຍ່າ ວ່າໜາໆນີ້ຈັກໜ້ອຍ ຫ້າຫຼືຫົກພຸ້ນແຫຼະ ເຜື່ອໄວ້ ກໍແມ່ນກໍໄດ້ແຫຼະ ຄັນສອງນີ້ບໍ່ພໍຫຼອກ ຄັນສອງນີ້ ໄດ້ສີແລ້ວກໍມີແຮງແລ້ວບັດນີ້ ສີ ຍັງສີຫັ້ນແຫຼະ ກັບເພດານ ອັນນີ້ແຫຼະກໍຄືຊິແລ້ວຢູ່ດອກ ປີຊິມານີ້. ໂດຍ ແຕ່ວ່າຊ່ວງນີ້ເພິ່ນ ອັນສ້າງນີ້ເພິ່ນໂຈະກ່ອນເນາະ ຍ່າເນາະ ໂຈະ ເພາະວ່າໂຈະເຮັດໄຮ່ເຮັດນາຫັ້ນແຫຼະ ລົງໄຮ່ລົງນາແລ້ວ ພີ່ນ້ອງເນາະ. ຫຼັງຈາກດຳນາແລ້ວ ເຂົາກໍມາເຮັດໃຫ້ມັນແລ້ວ. ເອົາເນາະ ດຽວຈັ່ງລົງໄປເບິ່ງນຳກັນ ພີ່ນ້ອງເນາະ ລົງໄປເບິ່ງເດີ ເພາະວ່າທາງກ່ອນໜ້ານີ້ ບໍ່ແຊງກໍມອບປັດໄຈໃຫ້ທາງບໍ່ຈັນ ແລ້ວກໍມາສົ່ງຕໍ່ ແລ້ວບໍ່ຈັນກໍມອບນຳກັນນີ້ແຫຼະ ເປັນວ່າ ຖືວ່າຮ່ວມໂມທະນາບຸນນຳກັນ ບ່າວຈັນຫັ້ນແຫຼະເປັນຜູ້ມານີ້ ເປັນບານປະຕອກປະຕູກັບເຈົ້າແດ່ບໍ? ເພາະວ່າຂ້ານ້ອຍມອບສົ່ງຕໍ່ໃຫ້ທາງບໍ່ຈັນ ແລ້ວກໍມອບບຸນພວງນຳກັນຫັ້ນນະ ແຕ່ວ່າບໍ່ໄດ້ເຂົ້າມາມອບ ເນາະ ກໍໄດ້ບຸນນຳກັນ. ໂດຍ ບໍ່ເປັນຫຍັງ. ໂດຍ ແລ້ວກໍທາງຂ້ານ້ອຍ ອັນຢາກຖາມທາງຍ່ານີ້ ພະພຸດທະຮູບເຮົານີ້ ບໍ່ໄດ້ສົມໂພດບໍ່ຍ່າ ຫຼືວ່າລໍແບບ ໃນໃຈກໍວ່າມີສັດທາອີກ ກໍຢາກໃຫ້ມັນມີມາຄົບຊຸດຊະ ລະດູຮ້ອນ ລະດູໜາວ ແມ່ນບໍ່? ເພາະວ່າມີສາມປາງເດ້ເນາະ. ສາມປາງເດ້ ສາມປາງ ປາງດຽວບັດພໍດີກະເທີນເຮັດນີ້ ຄັນຊິສົມໂພດ ໃນໃດກໍຊິໄດ້ເຮັດຢູ່ແລ້ວ ເພາະວ່າບ້ານໃຫຍ່ເນາະ ມັນຄືວ່າແຫຼະພີ່ນ້ອງເນາະ. ທາງຢູ່ວຽງຈັນນີ້ກໍມີຢູ່ພີ່ນ້ອງເນາະ ກໍແມ່ນວ່າພີ່ນ້ອງຢາກເປັນເຈົ້າພາບ ຄັນຂາດກໍແມ່ນວ່າສອງອົງ ກໍແມ່ນວ່າຮ່ວມສົມໂພດໄດ້ ມີແຕ່ວ່າລໍກ່ອນຊະບໍ່? ລໍກ່ອນ ເທື່ອວ່າມີສັດທາເນາະ ຊື້ຢູ່ວຽງຈັນເຮົານີ້ກໍມັນຄົບສູດແລ້ວນະ ເຂົາກໍ ໂດຍ ບໍ່ເປັນຫຍັງ ຊື້ຢູ່ລາວເຮົາ. ກະເພາະວ່າຢາກສົມໂພດ ແລ້ວໃຫ້ພີ່ນ້ອງເພິ່ນມາກາບມາໄຫວ້ນີ້ແຫຼະ ອັນນັ້ນກໍນິມົນເພິ່ນລົງມາ ສົມໂພດແລ້ວ ຊ່ວງຫຍັງດຽວເຮົາຈະເອົາຂຶ້ນມາໄວ້ພີ້ກໍໄດ້. ໂດຍ ເນາະ ໃຫ້ມັນ ເພິ່ນໄດ້ເບິ່ງໄດ້ແຍງ ສາລາ ແລະໃຫ້ທາງຜູ້ໃຫຍ່ເຈົ້າພາບເພິ່ນໄດ້ເຫັນໄດ້ຊົມ. ເພາະວ່າທາງມື້ນີ້ເພິ່ນກະ ແຕ່ວ່າຂ້ານ້ອຍຂຶ້ນໄປເບິ່ງແລ້ວກິນຍາ ແລະນຳດອກໄມ້ ໝາກໄມ້ເກົ້າຢ່າງໄປຖວາຍ ເພາະວ່າທາງແມ່ເພິ່ນບອກ ກໍເລີຍຂຶ້ນໄປເບິ່ງ ແລະຖ່າຍທຳໃຫ້ແມ່ເພິ່ນເບິ່ງ ກໍບໍ່ໄດ້ເຫິງດອກເນາະ ກໍໄດ້ພ້ອມກັບນ້ຳປັດໄຈມາມື້ນີ້ກະນະ. ແນວໃດກໍຕາມເນາະ ອົດທົນ ຊ່ຳໄດ້ສົມໂພດເນາະ. ໂດຍ ແນວໃດກໍໄດ້ສົມໂພດຢູ່ແລ້ວ ຖ້າລາງເທື່ອວ່າໄດ້ຄູ່ໄດ້ຄີມເພິ່ນ ເຕັມສູດເພິ່ນເນາະ. ເພາະວ່າມີຢູ່ສາມປາງເນາະ. ໂດຍ ຖ້າວ່າຜູ້ໃດມີສັດທົມສັດທາຢາກຊື້ມາຖວາຍກໍກະລຸນາມາໄດ້ເດີ ອອກຕົນຍາດໂຍມກໍບໍ່ເປັນຫຍັງເນາະ. ຍັງຂາດຢູ່ສອງອົງ ຍັງຂາດສອງອົງ ຍັງວ່າສອງປາງຫັ້ນແຫຼະ ຄັນຊິເວົ້າກັນ ສອງປາງ. ຖ້າໄດ້ຄົບແລ້ວແມ່ນວ່າຫາມື້ຫາຍາມສົມໂພດແລ້ວບາດນີ້ເນາະ. ເປັນງານໃຫຍ່ແລ້ວ ພີ່ນ້ອງ ສົມໂພດເນາະ. ເອົາຊະເນາະ ດຽວວ່ານັ້ນແຫຼະ ພີ່ນ້ອງ ກໍຊິໄດ້ນະມັດສະການຍ່າ ກໍຊິລົງໄປເບິ່ງ ເລາະເບິ່ງກຸຕິກ່ອນ. ໄປ ຢູ່ດີມີແຮງ ລູກຫຼານ. ສາທຸ. ດຽວລົງໄປເບິ່ງກຸຕິພຸ້ນແຫຼະ ບັດນີ້ພີ່ນ້ອງເນາະ ອັບເດດເບິ່ງນຳກັນ. ສາທຸເນາະ. ກະບຸນກຸສົນທີ່ລູກຫຼານເປັນສະພານບຸນໃຫ້ທາງແມ່ມື້ນີ້ ກະຂໍໃຫ້ຮອດໃຫ້ເຖິງເດີເນາະ. ຂໍໃຫ້ບຸນກຸສົນນີ້ກັບໄປປົກປ້ອງຮັກສາທາງແມ່ເນາະ. ບໍ່ວ່າຊິເຮັດວຽກເຮັດງານ ກໍຂໍໃຫ້ປະສົບຄວາມສຳເລັດ ສຸຂະພາບຮ່າງກາຍແຂງແຮງເດີ ສາທຸເນາະ. ນີ້ແຫຼະພີ່ນ້ອງເອີຍ ອັບເດດເບິ່ງກຸຕິນຳກັນ ຈັກເລັກຈັກນ້ອຍເນາະ 7 ຄູນ 9. ອໍ ຮຽບຮ້ອຍແລ້ວບັດນີ້ເນາະ ສູງອຶມທຶມເລີຍພີ່ນ້ອງເອີຍ ຖານ ບານປະຕູນີ້ທາງບໍ່ຈັນຊື້ມາຖວາຍແລ້ວມື້ນັ້ນພີ່ນ້ອງເນາະ. ແຕ່ກ່ອນນີ້ຊິມີຫ້ອງນ້ຳຢູ່ນີ້ໄດ໋ ແຕ່ເພິ່ນທຸບອອກພີ່ນ້ອງ ທຸບອອກແລ້ວສ້າງກຸຕິໃສ່. ໂອ້ ກະໂລຕິດນັ້ນແລ້ວນີ້ເນາະ ເປັນໂຄງເຫຼັກ ກະເບື້ອງສີຂາວ ເລີ່ມຕິດມານີ້ເນາະ ເຫຼືອອີກສອງ ອີກຫ້ອງໜຶ່ງ. ອັນນີ້ຊິເປັນໂຊນຫ້ອງໂຖ ຫ້ອງໂຖຍາວ. ໂອ້ ມອງໄປທາງນີ້ບາດນີ້ເນາະ ລົງໄຮ່ລົງນາໄປເລີຍ. ໄຖໄຮ່ໄຖນາເບິດແລ້ວພີ່ນ້ອງ. ໃຜ ບໍ່ເພິ່ງບໍ່? ອັນນີ້ນາໃຜຊິເປັນ ບໍ່ດີເນາະ. ເອົາ ໂອເຄເນາະ ພີ່ນ້ອງເອີຍ ນີ້ກະຊິເປັນທີ່ຍ່າເພິ່ນວ່າຍັງແຕ່ເພດານນີ້ ແລ້ວກະທັງສີ ທັງສອງຢ່າງເນາະ. ແຕ່ວ່າເຮົາກໍໄດ້ນຳປະຈິດປັດໄຈ ກະສົມທົບຊ່ອຍກັນຫັ້ນແຫຼະພີ່ນ້ອງເອີຍເນາະ. ໄປ ເຮົາອອກມາພີ້ກ່ອນ ບາດນີ້ກະຊິໄດ້ລ່ຳລາແລ້ວບາດນີ້ພີ່ນ້ອງເອີຍເນາະ. ເອົາ ໂອເຄເນາະພີ່ນ້ອງເນາະ ກໍຊິໄດ້ລ່ຳລາພໍ່ແມ່ພີ່ນ້ອງໄປອີກຄືເກົ່າຄືເດີມເດີພີ່ນ້ອງເນາະ. ຄລິບນີ້ກໍສາທຸອະນຸໂມທະນາບຸນກັບທາງເຈົ້າພາບເນາະ ຫຼືວ່າທາງແມ່ອາຫຼົງຢູ່ປະເທດໄຕ້ຫວັນເນາະພີ່ນ້ອງເນາະ ທີ່ມີນ້ຳຈິດນ້ຳໃຈໄວ້ວາງໃຈໃຫ້ທາງຜູ້ຊຽງນີ້ເປັນສະພານບຸນໃຫ້ເນາະພີ່ນ້ອງເນາະ. ເປັນນ້ຳຈຳນວນ 100 ແພັກ ແລ້ວກະເປັນເງິນນຳ 3,000 ບາດເນາະ ຮ່ວມສົມທົບສ້າງກຸຕິວິຫານເນາະ. ແລ້ວກະຝາກພໍ່ແມ່ພີ່ນ້ອງຕິດຕາມນຳກັນອີກເນາະ ວັດພູກວາງເດີພີ່ນ້ອງເດີເນາະ ຈະມີງານໃຫຍ່ວັນທີ 6 ຫຼືທີ 7 ນີ້ແຫຼະເນາະ. ຜູ້ຊຽງກໍຈະນຳນ້ຳໄປຖວາຍຈຳນວນ 200 ແພັກເນາະພີ່ນ້ອງເນາະ. ເອົາ ກໍເປັນປັດໄຈຂອງທາງແມ່ອາດົງອີກຄືເກົ່າເນາະພີ່ນ້ອງເນາະ. ຄລິບນີ້ກໍຂອບມົກຂອບໃຈ ຂອບບຸນຂອບຄຸນພີ່ນ້ອງ FC ເຮົານຳເນາະ. ຢູ່ດີມີແຮງລ່ຳລວຍເບິດສູ່ຄູ່ສູ່ຄົນ. ບາຍບາຍເດີພີ່ນ້ອງເດີ ສະບາຍດີ.